ཨི་བོ་ཨ་ཀ་ཤ་ཝཱ་ཎི་ལེན། ཀ་སྟེང་ངི་ཆུ་རང་དིས་ཀེ་སྒྲོལ་མ་ནེ་ན་སུལ་གུན་ཚ་ན་ཛད། རང་སྐྱོང་ཚོགས་པའི་སྡེ་དཔོན་ནི་རྫོང་ངི་ན་ས་གུན་གཙང་མ་བོར་ཅེས་ལ་ཁྱིམ་སའི་ཐོག་ག་ལས་རྩི་སྲུལ་ཁན་ན་སའི་ཚོང་ལས་ཅོ་ཁན་དང་ཟུང་འབྲེལ་ལ་ལས་རྩི་སྲུལ་ཅེས་ཀ་གསུང་གྲོས་ཛད་དེ་ནོག། སྭ་དེཤ་དར་ཤན་2.0་ཕ་ལེག་ཤིབ་འཆར་གཞི་གྱུད་དེ་རྫོང་ངི་སྐོར་ཡང་སའི་ན་ས་གུན་ནི་ཀ་ལག་ལེན་ཁྱོང་ཅེས་སི་ཐོག་ག་སྡེ་དཔོན་ནི་ཚོགས་པ་ཞིག་བོད་ད་ཛད་དེ་ནོག། 2024་ལོག་ས་བེལ་འདེམས་སྐོ་ཆ་ཅེས་ཅན་དང་འབྲེལ་ཏེ་རྫོང་ངི་ལྡན་ནི་མཱས་ཊར་ཊེ་ནར་གུན་ནི་ཕི་ཡ་སྦྱོང་བརྡར་ཅིག་གྲ་སྒྲིག་ཛད་དེ་ནོག། ཀ་ས་ཏ་ན་སུལ་གུན་ཞིབ་གསལ་ཛད་དེ་ཚ་ན་ཛད། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནི་ལེའི་ནང་ང་ཁྱིམ་སའི་ཚིར་ཀ་ལྡེ་མོ་ཅོ་ཅེས་ལ་དེ་རིང་ཚོགས་པ་ཞིག་བོད་ད་ཛད་དེ་ནོག། ཨེ་ཏོས་ལས་བྱེད་པ་གུན་ནི་ཨེན་ཨེ་སི་དང་གམ་ཡུལ་ཡར་རྒྱས་ལས་ཁུངས་སི་ཕྱོགས་ནེ་ཁྱིམ་ས་ཕེ་ཅེས་སི་ལས་རྩི་སྲུལ་ལིན་ཡོད་ཁན་གུན་ནི་ཀ་གསུང་གྲོས་ཛད་དེ་ནོག། ཁོང་གུན་ནི་ཁྱིམ་ས་ཡར་ཡང་སྐྱར་ཅ་ལག་ཅོ་ལ་བཀོལ་ཁན་ན་སའི་ཚོང་པ་གུན་དང་ཉམ་པོ་ལ་དྭགས་གཙང་མའི་དམིགས་ཡུལ་ཅིག་ཡོད་ཁན་གུན་དང་ཟུང་འབྲེལ་ལ་ཕྱག་ལས་ཛད་ཅེས་ཀ་གསུང་གྲོས་ཛད་དེ་ནོག། འི་ཚོགས་པའི་ནང་སྡེ་དཔོན་གཞོན་པ་ཚེ་རིང་དབང་ཕྱུག། འཛིན་སྐྱོང་བཀྲ་ཤིས་རྣམ་རྒྱལ་ལེགས་རྩི། འཛིན་སྐྱོང་གུ་ལམ་མེ་དི། རྫོང་དཔོན་སན་ཏོ་སུག་དེ་བ། ཨེ་ཌི་ཌི་སི་བསོད་ནམས་ནོར་བུ། མུ་ནི་སི་པལ་ཀ་མི་ཊི་སི་ཨི་ཨོ་བསྟན་འཛིན་རབ་རྒྱས། རྫོང་ཁག་ཡར་རྒྱས་སི་དཔོན་པོ་བསོད་ནམས་དབང་ཕྱུག། གཙང་སྦྲ་འཆར་གཞིའི་ཀོ་ཨོར་ཌི་ནེ་ཊར་དབྱངས་ཅན་སྒྲོལ་མ། ལ་དྭགས་རི་སའིཀ་ལིང་སོ་ལུ་ཤན་ནི་ཕའུན་ཌར་བསྟན་འཛིན་འཇིགས་མེད་དང་ཀོ་ཕའུན་ཌར་ཚེ་རིང་དཀོན་མཆོག་གུན་ཐུགས་ས་ཛད་དེ་ནོག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནི་ལ་དྭགས་དབུས་གཞུང་མངའ་སྡེའི་སྐོར་ཡང་བསླབ་པ་དང་ཚེ་ཕིད་དི་ལས་སྣེ་སྐོར་རི་དྲུང་ཆེ་ཀ་ཅོ་མེ་བུབ་ཨ་ལི་ཁཱན་དང་ཉམ་པོ་ཚོགས་པ་ཞིག་བོད་ད་ཛད་དེ་ནོག། ཁོང་རྒྱ་གར་གཞུང་ངི་སྐོར་ཡང་ལོན་ཁུངས་སི་སྭ་དེཤ་དར་ཤན་2.0་ཕ་ལེག་ཤིབ་འཆར་གཞི་ལེ་རྫོང་ངི་སྐོར་ཡང་སི་ན་ས་སོ་སོ་ཡར་རྒྱས་སི་ལས་སི་ཕི་ཡ་ལག་ལེན་ན་ཁྱོང་ཅེས་སི་ཀ་གསུང་གྲོས་ཛད་དེ་ནོག། ཨེ་ཏོས་པི་ཌི་ཨེམ་སི་སྐོར་ཡང་ལོན་ཁུངས་སི་ལས་བྱེད་པ་གུན་ནི་ཕྱོགས་ནེ་སྐྱེད་ཚལ་ལ་དང་སྐོར་ཡང་པ་གུན་ཡིད་འཕྲོག་ཤེས་སི་ན་ས་ཙུག་ཅེས་ལ་བཟོས་པ་སྤེ་ཛད་དེ་ཨིན་ཁན་ནི་སྐོར་ལ་ཤད་ད་ཛད་དེ་ནོག། འི་ཚོགས་པའི་སྐབས་རྫོང་དཔོན་སན་ཏོ་སུག་དེ་བ། ཏེ་སིལ་དར་རྡོ་རྗེ་རྒྱལ་མཚན། སྐོར་ཡང་ལས་ཁུངས་སི་ཨེ་སིས་ཊེནཊ་ཌའི་རེག་ཊར་ཚེ་རིང་དཔལ་ཟེས་དང་གཞན་ལས་བྱེད་པ་གུན་ཚོགས་པའི་ནང་ཐུགས་ས་ཛད་དེ་ནོག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནི་ལ་དྭགས་དབུས་གཞུང་མངའ་སྡེའི་སྐོར་ཡང་བསླབ་པ་དང་ཚེ་ཕིད་དི་ལས་སྣེ་སྐོར་རི་དྲུང་ཆེ་མེ་བུབ་ཨ་ལི་ཁཱན་དང་ཉམ་པོ་ནུབ་ར་དང་བྱང་ཐང་ཡུལ་ལྗོངས་སི་ནང་ཧོ་ཊེལ་གེསི་ཊ་ཧའུས་རེ་ཇིས་ཊྲེ་ཤན་དང་འབྲེལ་ཏེ་ཚོགས་པ་ཞིག་བོད་ད་ཛད་དེ་ཏེ་སྐབས་ལ་གསུང་གྲོས་ཛད་དེ་ནོག། ཨེ་ཏོས་སྡེ་དཔོན་གཞོན་པ་ཚེ་རིང་དབང་ཕྱུག། ལ་པེ་སྐོར་རི་འཛིན་སྐྱོང་གུ་ལམ་མེ་དི། རྫོང་དཔོན་སན་ཏོ་སུག་དེ་བ་དང་སྐོར་ཡང་སི་ཨེ་སིས་ཊེནཊ་ཌའི་རེག་ཊར་ཚེ་རིང་དཔལ་ཟེས་གུན་བཞུགས་ཏེ་ཡོད་དེ་ནོག། ཨེ་ཏོས་སྡེ་དཔོན་ནི་ཧོ་ཊེལ་དང་གེསི་ཊ་ཧའུས་སི་རེ་ཇིས་ཊྲེ་ཤན་ནི་ཚིར་ཀ་ལྡེ་མོ་ཅོ་ཅེས་ཀ་ཤེད་སལ་ཏེ་ནོག། ཡང་སྐོར་ཡང་སི་དྲུང་ཆེ་མགྱོགས་པ་རང་འབྲེལ་ཡོད་གུན་ནི་ཕི་ཡ་ལས་རྩི་སྲུལ་ཅེས་སི་བློ་ཁེལ་སལ་ལ་ཛད་དེ་ནོག། སྡེ་དཔོན་གཞོན་པའི་ནུབ་ར་ཡུལ་ལྗོངས་སི་ལ་པ་གུན་དང་འབྲེལ་ཏེ་དོན་ས་གུན་ནི་ཀང་ལ་དྭགས་དབུས་གཞུང་མངའ་སྡེ་གཞུང་ཚིག་གྲ་སྒྲིག་པའི་ཞབས་ཏོག་གུན་ནི་འཕྲོ་ཐུག་ག་ཛད་དེན་ཅིག་ཏེ་ཐོག་ག་དྲི་བ་ཛད་དེ་ནོག། ཡང་ཁོང་ངི་ལ་ཆ་དང་ལས་སྡེ་སོ་སོ་དང་ཉམ་པོ་ལ་པ་ཡོད་ཁན་གུན་ནི་ཨི་པི་ཨེཕ་ཨོ་རེ་ཇིས་ཊྲེ་ཤན་གུན་ནི་ཀང་གསུང་གྲོས་ཛད་དེ་ནོག། དྲུང་ཆེ་འི་དོན་རྩེ་ཀ་གཟིགས་ཤེས་སི་བློ་ཁེལ་སལ་ལ་ཛད་དེན་ཅིག་ལ་པ་གུན་ནི་སྐལ་ལས་གུན་ནི་སྐོར་ལ་རྒྱུས་ཛད་ཅེས་སང་བློ་ཁེལ་སལ་ལ་ཛད་དེ་ནོག། རྫོང་ངི་འདེམས་སྐོའི་ལས་ཁུངས་སི་ཕྱོགས་ནེ་ཞག་ཅིག་གི་སྦྱོང་བརྡར་ཅིག་རྫོང་ངི་ལྡན་ནི་མཱས་ཊར་ཊྲེ་ནར་ཌི་ཨེལ་ཨེམ་ཊི་གུན་ལ་2024་ལོག་ས་བེལ་འདེམས་སྐོའི་ཕི་ཡ་ཨི་ཝི་ཨེམ་ཝི་ཝི་པེཊ་འདེམས་སྐོའི་སྡེ་འདེམས་སྐོའི་ཞག་གི་གྲ་སྒྲིག་གི་ཐོག་ག་རྫོང་དཔོན་ནི་ཚོགས་ཁང་ནང་སྦྱོང་བརྡར་ཅིག་གྲ་སྒྲིག་ཛད་དེ་ནོག། ཨེ་ཏོས་རྒྱལ་ཁག་གི་ལྡན་ནི་མཱས་ཊར་ཊྲེ་ནར་ཌོག་ཊར་བསྟན་འཛིན་རབ་རྒྱས་སི་ཌི་ཨེལ་ཨེམ་ཊི་སྦྱོང་བརྡར་རི་དམིགས་གཞིའི་སྐོར་ལ་ཤད་ད་ཛད་དེན་ཅིག་དང་འི་མཱས་ཊར་ཊྲེ་ནར་གུན་ནི་གཞན་འདེམས་སྐོའི་ཕི་ཡ་སྐོས་ཏེ་ཡོད་ཁན་དཔོན་པོ་གུན་ལ་འདེམས་སྐོའི་ཚིར་ཀ་ནང་བཞིན་ཕྱི་གསལ་ནང་གསལ་ཅན་ཆ་ཅུག་ཅེས་སི་ཐོག་ག་ཁག་གུན་ནི་སྐོར་ལ་ཤད་ཅེས་སི་ནོག་མོལ་ཏོག། ཨེ་ཏོས་ཁོང་ངི་པི་ཛའི་ཌིང་ཨོ་ཕི་སར། ཕརསྚ་པོ་ལིང་ཨོ་ཕི་སར། སེ་ཀེནྜ་པོ་ལིང་ཨོ་ཕི་སར་དང་ཐརཌ་པོ་ལིང་ཨོ་ཕི་སར་གུན་ནི་འདེམས་སྐོའི་གཙོ་གནས། འདེམས་སྐོའི་ཞག། ཟུར་མའི་འདེམས་སྐོའི་ལས་ཚིར་དང་ཝི་ཝི་པེཊ་ཀོན་ཊྲོལ་ཡུ་ནིཊ་སིལ་ཅོ་ཅེས་སི་ནང་ང་ཁག་གུན་ནི་སྐོར་ལ་ཤད་ད་ཛད་དེ་ནོག། ཨི་བོ་མན་པ་ཁོང་ངི་འདེམས་ཤོག་སལ་ཁན་ནི་རེ་ཇིས་ཊར། འདེམས་སྐོའི་ཚིར་ཀ། འདེམས་ཤོག་སལ་ཁན་གུན་ནི་ངོ་རྟགས། འདེམས་སྐོའི་ཞག་གི་དམིགས་བསལ་ལི་གནས་ལུགས་དང་སྐྱེལ་འདྲེན་གུན་ནི་ཐོག་གང་གསུང་གྲོས་ཛད་དེ་ནོག། འི་སྦྱོང་བརྡར་རི་ནང་ང་དིས་ཀིད་ སུ་མུར་ནུབ་ར། ཉུ་མ་དུར་བུག་ཁ་རུ་ལེ་ས་སྤོལ་ཁལ་ཙེ་གུན་ནི་DLMT་16་དང་འདེམས་བསྐོའི་ལས་ཁུངས་སི་ལས་བྱེད་པ་གུན་ཐུགས་ས་མཛད་དེ་ནོག། ཁལ་ཙེ་སྒམ་ཡུལ་པ་གུན་ནི་སྡེ་ཞིག་སྤྱི་འཐུས་བློ་བཟང་ཤེས་རབ་དང་མཉམ་པོ་གོ་བ་སྒམ་ཡུལ་ལི་ནང་ང་ཡོད་ཁན་ནི་དམག་མི་ཟུར་པའི་ཚོགས་པ་དང་སྒམ་ཡུལ་པ་གུན་ནི་སྡེའི་སྡེ་དཔོན་བཀྲ་ཤིས་རྒྱལ་མཚན་དང་ཐུག་ག་མཛད་དེ་ནོག། འི་ཐུགས་སྡེ་སྡེ་དཔོན་ལ་རང་སྐྱོང་ཚོགས་པའི་ཕྱོགས་ནེ་རོགས་སལ་ཁན་དང་མི་མང་སི་དཀའ་ལས་གུན་སན་ཏེ་སེལ་ཐབས་མཛད་ཅེས་པོ་ཐུགས་རྗེ་ཆེ་ཞུས་ཏོག། ཡང་འི་ཐུགས་སྡེ་དཔོན་ནི་ཁོང་གུན་ནི་གཞན་དཀའ་ལས་དོན་རྩ་གུན་སན་ན་མཛད་དེ་ཏེ་གུན་སེལ་ཅེས་སང་བློ་ཁེལ་སལ་ལ་མཛད་དེ་ནོག། ནུབ་ར་མཉམ་རོགས་ལས་ཁུངས་སི་བདེ་སྐྱིད་དི་ཀོ་ཨོ་པ་རེ་ཊིབ་མར་ཀེ་ཊིང་སོ་སའི་ཊི་དང་ཟུང་འབྲེལ་ལ་ནུབ་རའི་SDM་ཏོ་ཕིད་ཨིག་བཱལ། ནཱཡབ་ཏེ་སིལ་དར་བཀྲ་ཤིས་འབྱོར་རྒྱས། ཨེ་སིས་ཊེནཊ་རེ་ཇིས་ཊར་ཌོག་ཊར་ཚེ་རིང་ལམ་ཆུང་གུན་བཞུགས་ཏེ་ཡོད་དུས་བདེ་སྐྱིད་དང་ཧུན་དར་སྒམ་ཡུལ་པ་གུན་ལ་ཚོད་མ་ཀི་ལོ་བཞི་བཞི་གྲོང་རེ་ཡ་བགོས་ཏེ་སལ་ཅེས་ཅན་པོ་བདེ་སྐྱིད་དང་ཧུན་དར་རི་འགོ་པ་གུན་ནི་ཕྱག་ག་སྟད་ད་མཛད་དེ་ནོག། འི་གནས་ཚུལ་གུན་ངེ་ཞུ་རང་ལྷན་རྒྱས་ལ་ཨ་ཀ་ཤ་ཝཱ་ཎི་ལེ་ནེ་སན་ཅེས་ལ་ཕུལ་ལིན་ཅིག་དང་ཨིན། སྲིད་བློན་ན་རེན་དར་མོ་དི་སང་ག་རེ་ཌི་ཏེ་ལིང་ག་ནའི་ནང་ང་པེ་ནེ་ཀིར་མོ་བྱེ་བ་7,200་འགྲོ་སོང་ངི་འཆར་གཞི་སྣ་ཚོགས་སི་ཕི་ཡ་རྨང་རྡོ་བོར་ར་མཛད་ཅེས་དང་འཆར་གཞི་མང་པོ་ཞིག་གི་འགོ་འཛུགས་རྟེན་འབྲེལ་མཛད་དེ་རྒྱལ་ཁབ་བི་མི་མང་གུན་ནི་མཚན་ནི་ཀ་སྟད་ད་མཛད་དེ་ནོག། འི་འཆར་གཞིའི་ཁྲོད་རྒྱ་ལམ་རེལ་པེ་ཊྲོ་ལི་ཡམ་ཁྲོམ་མི་གནམ་གྲུ་དང་རང་བཞིན་ནི་གེས་གུན་ཐེ་ཏེ་ནོག། ཞལ་འཛོམས་སྐྱོད་དེ་ཡོད་ཁན་གུན་ལ་གསུང་བཤད་མཛད་དིན་ཅིག་དང་སྲིད་བློན་ནི་གཙོ་གཞུང་ངི་ཏེ་ལིང་ག་ནའི་ནང་ང་ཡར་རྒྱས་སི་རོགས་སི་ཕི་ཡ་ཆད་མེད་ལ་ཕྱག་ལས་མཛད་དིན་ཅིག་དང་ཨིན་ནོག་མོལ་ཏོག། སྲིད་བློན་ནི་དེ་རིང་རྒྱལ་ཁག་གི་གཟིགས་སྐོར་རི་ཞག་གཉིས་པ་ཨིན་ནོག། ཡང་སྲིད་བློན་ནི་རྨང་རྡོ་བོར་ར་མཛད་ཁན་ཨི་ཏུ་མཛད་དིན་ཅིག་དང་མདང་ཨ་དི་ལ་བཱད་དི་ནང་པེ་ནེ་ཀིར་མོ་བྱེ་བ་56,000་གི་འགྲོ་སོང་ངི་ཀ་ཡར་རྒྱས་སི་འཆར་གཞི་མང་པོ་ཞིག་མི་མང་ལ་སྟད་ད་མཛད་པིན་མོལ་ལ་མཛད་ཏོག། འི་ཁྲོད་ཤུགས་གནམ་ལ་ལྡན་ནི་བཟོ་གུན་ཐེ་ཏེ་ཨིན་ནོག། སྲིད་བློན་ནི་རྒྱལ་ཁབ་བི་ཡར་རྒྱས་པོ་རྒྱལ་ཁག་བརྒྱུད་དེ་ཆ་ནོག་མོལ་ཁན་ནི་ཚིགས་པོ་ལྡབ་པ་མཛད་དིན་ཅིག་དང་གཞུང་ངི་ལས་ཅོ་ཅེས་སི་ལྟ་བ་གུན་ནི་འཕྲོས་ཐུག་ག་མཛད་དེ་ནོག། སྲིད་བློན་ནི་ཏེ་ལིང་ག་ན་གཙོ་གཞུང་ངི་ཞབས་ཏོག་གུན་དང་ཏེ་ན་ཟུག་གི་ཤུགས་དང་མཉམ་པོ་རྟིང་བཞིན་ནང་ཅོ་ཅེས་ཨིན་མོལ་ཏོག། ཁོང་ངི་གནས་སི་མི་མང་གུན་ལ་ཡར་རྒྱས་སི་འཆར་གཞི་མང་པོ་ཞིག་འགོ་འཛུགས་མཛད་ཁན་བོ་བཀྲ་ཤིས་བདེ་ལེགས་ཞུ་བ་མཛད་ཏོག། སྲིད་བློན་ན་རེན་དར་མོ་དི་དེ་རིང་ཉིན་གུང་ངི་རྟིང་ནེ་ཞག་གཅིག་གི་ཨུ་རི་ཤའི་གཟིགས་སྐོར་ལ་ལེབས་ཏེ་ནོག། སྲིད་བློན་ནི་ཇ་ཇག་པུར་རྫོང་ངི་ཅན་ཌི་ཀོལ་ལ་སྐྱོད་དེ་པེ་ནེ་ཀིར་མོ་བྱེ་བ་19,600་ཡར་རྒྱས་སི་འཆར་གཞི་སྣ་ཚོགས་སི་རྨང་རྡོ་བོར་ར་མཛད་དེ་ནོག། འི་འཆར་གཞིའི་ཁྲོད་ས་སྣུམ་གེས་རེལ་ཝེ་རྒྱ་ལམ་སྐྱེལ་འདྲེན་གཞུང་ལམ་ཆེན་མོ་དང་ཨ་ཊོ་མིག་ཨེ་ནར་ཇི་གུན་ཐེ་ཏེ་ནོག། ཌེན་མཱག་གི་པར་ལི་མེན་ཊི་འཐུས་མི་ཌེ་ནིཤ་པར་ལི་མེན་ཊི་སྤི་ཀར་སོ་རེན་གེད་དེ་རིང་སྲིད་འཛིན་གཞོན་པའི་བཞུགས་གྲལ་སི་ཀ་སྲིད་འཛིན་གཞོན་པ་དང་རཱ་ཇྱ་ས་བྷའི་ཁྲི་པ་ཇག་དིབ་དྷན་ཁར་དང་མཉམ་པོ་ཐུག་ག་མཛད་དེ་ནོག། རྒྱ་གར་དང་ཌེན་མཱག་གི་མཛའ་འབྲེལ་ལ་ལོ་75་ཕྱིན་ཅིག་དང་ནོག། ཡང་ཨི་ཏུས་ཁོང་གུན་ནི་པར་ལི་མེན་ཊི་འཐུས་མི་གུན་གནས་ས་གཅིག་དང་གཅིག་གི་གཟིགས་སྐོར་ལ་རྗེས་འཛིན་ཤེས་རིག་གི་རོགས་འབྲེལ་དང་རྒྱལ་ཁབ་གཉིས་སི་བར་རི་མི་མང་གུན་ནི་བར་ལ་འབྲེལ་ལེ་བཞག་སྟེ་འི་འབྲེལ་བོ་མང་ང་བརྟན་པོ་ཆ་ཅེས་ཨིན་ནོག་མོལ་ལིན་ཅིག་ཏེ་ཀ་མང་ང་གསུང་གྲོས་མཛད་དེ་ནོག། ཁྱོག་ཐོང་གུན་ནི་ཕན་བདེ་དང་རྩ་ལེན་བློན་ཁུངས་སི་ཕྱོགས་ནེ་དེ་རིང་རྒྱལ་ས་ནིའུ་ཌེ་ལི་ནང་ང་པར་ལི་མེན་ཊི་ཚོགས་ཁང་ངི་ནང་ང་རྒྱལ་ཁབ་བི་ལྡན་ནི་གཞོན་ནུའི་པར་ལི་མེན་ཊི་དགའ་སྟོན་ནི་མཇུག་སྒྲིལ་མཛད་སྒོ་གྲ་སྒྲིག་མཛད་དེ་ནོག། ནེ་ཤ་ནལ་ཡུཐ་པར་ལི་མེན་ཊི་དགའ་སྟོན་བོ་ད་ལོ་Young Voices Engage and Empowers National Transformation ནི་ཀ་བརྗོད་གཞི་ཀ་གྲ་སྒྲིག་མཛད་དེ་ཨིན་པིན། ཡང་འི་དགའ་སྟོན་བོ་རྒྱལ་ཁབ་གང་པོའི་ནང་ང་ཕེབ་རུ་ཝ་རི་ཚེས་9་ནེ་མར་ཆི་ཚེས་6་ཚུགས་པ་གྲ་སྒྲིག་མཛད་དེ་ནོག། འི་ཡུཐ་པར་ལི་མེན་བོ་ཁག་གསུམ་མི་ནང་ང་གྲ་སྒྲིག་མཛད་དེ་རྫོང་785འི་ཁག་ལེན་ཏེ་ཨིན་པིན། རྫོང་ངི་ལྡན་ནི་ཀ་ཌིས་ཊིག་ཡུཐ་པར་ལི་མེན་ཕེབ་རུ་ཝ་རི་ཚེས་9་ནེ་14་ཡང་ཏེ་ནང་ང་རྒྱལ་ཁ་ལེན་ཁན་གུན་ནི་ཕེབ་རུ་ཝ་རི་ཚེས་19་ནེ་24་ཚུགས་པ་སི་ཊེཊ་ཡུཐ་པར་ལི་མེན་ནི་ནང་ཐུས་ཏེ་ཨིན་པིན། ཡང་རྒྱལ་ཁག་གི་ལྡན་ནི་ཀ་རྒྱལ་ཁ་ལེན་ཁན་87་དེ་རིང་རྒྱལ་ས་ནིའུ་ཌེ་ལི་ནང་ང་འཛོམས་ཏེ་ནོག། ཡང་འི་ནང་ནེ་29འི་བརྗོད་གཞི་སོ་སོ་སྔོན་ལ་ཐོབ་སྟེ་ཡོད་ཁན་ནི་ཀ་རང་རང་ངི་ཞལ་ཏ་གུན་མོལ་ལ་མཛད་དེ་ནོག། གནས་ཚུལ་ཁག་ཆེ་གུན་ཡང་ལན་ཅིག་ལྡབས་ཏེ་སན་ན་མཛད། རང་སྐྱོང་ཚོགས་པའི་སྡེ་དཔོན་ནི་རྫོང་ངི་ན་ས་གུན་གཙང་མ་བོར་ཅེས་ལ་ཁྱིམ་སའི་ཐོག་ག་ལས་སེ་ཧྲུལ་ཁན་ན་སའི་ཚོང་ལས་ཅོ་ཁན་དང་ཟུང་འབྲེལ་ལ་ལས་སེ་ཧྲུལ་ཅེས་ཀ་གསུང་གྲོས་མཛད་དེ་ནོག། སྭ་དེཤ་དར་ཤན་2.0་ཕ་ལེག་ཤིབ་འཆར་གཞི་བརྒྱུད་དེ་རྫོང་ངི་ནང་ང་སྐོར་ཡང་སི་ན་ས་གུན་ནི་ཀ་ལག་ལེན་ན་ཁྱོང་ཅེས་སི་ཐོག་ག་སྡེ་དཔོན་ནི་ཚོགས་པ་ཞིག་འབོད་དེ་མཛད་དེ་ནོག། 2024་ལོག་ས་བིལ་འདེམས་བསྐོ་ཆ་ཅེས་ཅན་དང་འབྲེལ་ཏེ་རྫོང་ངི་ལྡན་ནི་མཱས་ཊར་ཊེ་ནར་གུན་ནི་ཕི་ཡ་སྦྱོང་བརྡར་གྲ་སྒྲིག་མཛད་དེ་ནོག། ཨ་ཀ་ཤ་ཝ་ནི་ལེ་ནེ་གནས་ཚུལ་ཐོན་ཀ་ས་ཏ་འབྲེལ་ཆད་སན་ན་མཛད།